ເບິ່ງຕົ້ນໄມ້ ຕົ້ນເຄືອສະຕັນນີ້ ເຖົ້າຕັດລະພີ່ນ້ອງ ແປນເລີຍຢູ່ນີ້ ໂລ່ງເລີຍ ຕັດຕອນໃໝ່. ພາມາເບິ່ງທີມງານຂາຍກະແລັມພີ່ນ້ອງ ລອບແລກຂອງປີເດ້ນີ້. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ຕອນນີ້ກໍທ່ຽງແລ້ວລະ. ອັນນີ້ເປັນງານແລກຂອງປີເດີພີ່ນ້ອງ. ຫາກະຮ້ອນ. ອັນນີ້ເປັນງານແລກແຫກໝານ ເລີ່ມອັດກະແລັມຂາຍແລ້ວພີ່ນ້ອງ ສົ່ງລູກຄ້າຂາຍແລ້ວ. ອັນນີ້ຖັງທີສອງ ຖັງແລກໄປແລ້ວ ພໍ່ເຖົ້າປ້ານອີກຜູ້ໜຶ່ງນະພີ່ນ້ອງ ຜູ້ເຄີຍຂາຍນັ້ນລະ ທີມງານເກົ່າ. ເລີ່ມອັດແຕ່ເດີພີ່ນ້ອງ ຜູ້ໃດຢາກໄດ້ກະແລັມ ຫຼືວ່າຢາກໄດ້ໄປເຮັດງານບຸນງານແຈກ ງານຫຍັງກໍໄດ້ເນາະ ສັ່ງໄດ້ພີ່ນ້ອງ. ດຽວອັດໃຫ້ເນາະ ເລີ່ມເຮັດແລ້ວ. ກະແລັມອັດໃຫ້ແບບໃໝ່ໆ ແບບນີ້ເລີຍ ປັ່ນຮຽບຮ້ອຍ. ມີຫຼາຍລົດພີ່ນ້ອງຄືເກົ່າເນາະ ໃຜຢາກໄດ້ລົດອີ່ຫຍັງກໍສັ່ງໄດ້ ສັ່ງໄດ້ຈ້າ. ມີຮອດລົດທຸລຽນພຸ້ນ ລົດທຸລຽນຂາຍບໍ່? ໂອເຄ ແຕ່ວ່າສ່ວນຫຼາຍອັນມັນທຸລຽນນີ້ແລ້ວແຕ່ຜູ້ມັກເນາະ ແມ່ນ ຜູ້ມັກກໍມັກອີ່ຫຼີລໍ ກໍເລີຍບໍ່ເຫັນເຮົາອັດຫັ້ນເດ້ພີ່ນ້ອງ. ຖ້າບໍ່ມີຜູ້ສັ່ງຄືບໍ່ໄດ້ເຮັດທຸລຽນ. ລວມແລ້ວນີ້ຫຼາຍລົດຊາດເດ້ ແຕ່ວ່າແລ້ວແຕ່ຜູ້ສັ່ງເນາະ. ແຕ່ວ່າເຮົາກິນຫຼັກໆ ຄືລົດກະທິເນາະ ແມ່ນ ຫຼັກ ກະທິ ເຜືອກ ຈັ່ງຊີ້ນະ ສ່ວນຫຼາຍນະພີ່ນ້ອງ. ສ່ວນຫຼາຍມີແຕ່ກະທິຫັ້ນລະ. ມີລະສັ່ງກໍໄດ້ພີ່ນ້ອງ ເປັນຖັງກໍໄດ້ ຜູ້ໃດຢາກແປນເຮັດງານບຸນງານແຈກ ຫຼືວ່າໂຮງທານຫຍັງກໍໄດ້ ເໝົາກໍໄດ້ເນາະ. ເລີ່ມຕົ້ນເທົ່າໃດແມ່ເຖົ້າ? ຖັງເທົ່າໃດເລີ່ມຕົ້ນ? ແລ້ວແຕ່ 2000 3000 3000 ຄື 3000 ນີ້ຄືເຕັມຖັງ ແລ້ວກໍເຄື່ອງພ້ອມ ແບບຈອກແບບຫຍັງ ຄືຄົບຫັ້ນເດ້ ເບິດຊຸດ ເບິດຊຸດພີ່ນ້ອງ 3000 ຈ້າ ເຕັມຖັງເລີຍຈ້າ. ກະແລັມກໍເຕັມຖັງ ເຕັມຖັງຄື 3000. ເຕັມຖັງນີ້ບໍ່ແມ່ນໜ້ອຍພີ່ນ້ອງ ຕັກຈົນປວດມືພຸ້ນນະ ມືໂພງ ຕັກຈົນມືໂພງ ເອົາຊັ້ນ ຫຼາຍເນາະ. ນີ້ ເບິ່ງຖັງກໍຮູ້ ເຂົາເຈົ້າເອົາໄປຂາຍແຕ່ລະເທື່ອກໍບໍ່ຄ່ອຍເອົາໄປເຕັມຖັງເນາະພີ່ນ້ອງ ມັນຫຼາຍເດ້ ເຕັມຖັງບໍ່ແມ່ນໜ້ອຍເດ້ ມັນບໍ່ເບິດຖັງເລີຍ ເພາະວ່າຫຼາຍແຮງ. ເຮົາເອົາໄປແຈກແຕ່ລະລອບນີ້ເຕັມຖັງນີ້ກໍຍັງແຈກ ຕັກຈົນມືໂພງ. ອາກາດຊິຮ້ອນພີ່ນ້ອງ ຫຼັງຈາກທີ່ໜາວມາຫຼາຍມື້ເນາະ ຫາກະມື້ນີ້ເລີ່ມຮ້ອນແຮງຢູ່ ມື້ທີສອງນີ້. ແຕ່ກີ້ເນາະ ຮ້ອນລະມື້ນີ້ໜາວ ມີແຕ່ໜາວກັບໜາວ. ໄຄກວ່າປີແລ້ວນີ້ຢູ່ເນາະ ປີແລ້ວນີ້ໜາວເຫິງ ປີແລ້ວແຮງໜາວເບິດປີ ເອີ ປີແລ້ວນີ້ແຮງໜາວເບິດປີ ແດດຊິໜ້ອຍກໍໜາວອີກແລ້ວ. ປີນີ້ຍັງວ່າໜາວ ໜາວເບິດແລ້ວເດ້ ບໍ່ຄ່ອຍໜາວປານໃດ. ຈັກແລ້ວ ຟັງເບິ່ງ ຈັກ ຕຽມໜາວໄວ້. ອັນນີ້ຖັງທີສອງພີ່ນ້ອງ ຫາກະມີສອງເຈົ້າເດີຂາຍພີ່ນ້ອງ ແລ່ນຂາຍ ມັນກໍອອກສອງຄັນ ລົດສອງຄັນຈ້າ ອີກລົດຄັນໜຶ່ງ. ເຈົ້າແລ່ນສາຍໃດ? ສາຍ ໂອ້ ສາຍທ່າເດີຂ້ອຍເດີ. ພວກເຈົ້າສາຍທ່າໄປທາງໃດ? ສາຍທ່ານີ້ຄື ເອີ ນາພອງ ນາພອງຕິວ ນາພອງທ່ານາຍົງ ບ້ານນະ ສາຍທ່າເດີພີ່ນ້ອງ ແຄມຂອງ ສາຍທ່າຂອງຫັ້ນນະ ບ້ານຕິດຂອງ ລາວແລ່ນສາຍທ່າ. ອີກເຈົ້າໜຶ່ງນະແລ່ນສາຍບ້ານ ພໍດີສອງເຈົ້າເນາະ. ປີແລ້ວນີ້ສາມ ປີນີ້ຫາກະສອງພີ່ນ້ອງ ພໍ່ຄ້າສອງ ອອກສີ່ເດ້ເນາະ ບໍ່ຫຼຽນເດ້ ເອີ ຫຼຽນ ໄອ້ຫຼຽນຍັງບໍ່ທັນມາເນາະ ຍັງບໍ່ເຫັນ ປີນີ້ຍັງບໍ່ເຫັນອີກຜູ້ໜຶ່ງ ປີແລ້ວນີ້ສີ່ ປີນີ້ຫາກະມາສອງເຈົ້າພີ່ນ້ອງ ພໍ່ເຖົ້າປ້ານຜູ້ໜຶ່ງ ແລ້ວກະບໍ່ເຈີຍຜູ້ໜຶ່ງ ຖ້າລັດເລີຍ ລົດລາວນີ້ ເບິ່ງເດີພີ່ນ້ອງ ສີນີ້ນະແມ່ນໂລດນີ້ ກະແລັມເຮົາເລີຍເນາະ. ຈື່ໄວ້ໂລດ ຈື່ໄວ້ໂລດຄັນນີ້. ມີຄັນດຽວນະ ຢູ່ບ້ານຕິວນີ້ມີຄັນດຽວນີ້ ແບກໝູ່ ມີຄັນດຽວ ຖ້າລັດຊື້ໂລດພີ່ນ້ອງ. ແຊບໆ ເຈົ້າເກົ່າ ເຈົ້າເກົ່າ. ບໍ່ແຊບນະບອກເງິນເຈົ້ານີ້ນະ. ຮັບປະກັນຄວາມແຊບ ແລ້ວກໍຮັບປະກັນຄວາມເຢັນ ເຢັນທຸກຈອກ. ຄັນບໍ່ເຢັນນະບໍ່ເອົາເງິນ. ແມ່ນ ຄັນບໍ່ເຢັນບໍ່ເອົາເງິນ. ປັ່ນກະແລັມກັນຢູ່ນີ້ພີ່ນ້ອງ. ອັນນີ້ຫາກໍເປັນປີທີສອງທີ່ເຮັດອັນນີ້ແລ້ວ. ຈ້າ ສະບາຍດີເດີຈ້າ ຫາກະແລັມຫາ ເຮັດໂຮງກະແລັມໄວ້. ໄວໆໆ ມັນທ່ຽງຮ້ອນແລ້ວເດ້ນີ້ນະ ຮູ້ສຶກອ້າວໆ ແລ້ວເນາະ. ໂອ້ຍ ຢາກຂອງຫວານເດ້. ເອີ ຢາກກະແລັມເດ້ຈັ່ງຊີ້ນະ. ທີມງານມາແທ້ມື້ນີ້ ກຳລັງຊິອອກມື້ແລກຄືກັນນີ້. ກຳລັງຊິອອກມື້ແລກເນາະ. ໄຂ່ ແຕ່ງລົດມາບໍ່ທັນໄດ້ແລ້ວຄັກຊ້ຳ ພົ່ນສີກໍບໍ່ທັນໄດ້ແລ້ວ ມາກ່ອນພີ່ນ້ອງ ວ່າຢ້ານບໍ່ທັນ. ຢ້ານບໍ່ທັນຮ້ອນບໍ່ ຫຼືແນວໃດ? ຢ້ານບໍ່ທັນລູກຄ້າບໍ່? ມັນມືດກ່ອນວ່າຊັ້ນນະ. ມັນທ່ຽງແລ້ວເດ້ຕອນນີ້ເນາະ. ສາມເຈົ້າພີ່ນ້ອງ ຫາກໍມາຮັບກະແລັມນີ້ສອງເຈົ້າເນາະ. ເຈົ້າໜຶ່ງນະໄປແຕ່ເຊົ້າ 12 ໂມງກວ່າແລ້ວໃດ໋. ໂອ້ ມັນຊິບ່າຍໂມງແລ້ວນີ້. ເລາະລົງພຸ້ນລະ ນາພອງຕິວ ນາພອງທ່າເດີພີ່ນ້ອງເດີ. ໄປລັດລາວເດີພີ່ນ້ອງ. ໄດ້ກິນແນ່ນອນມື້ນີ້. ກຳລັງແລ້ວເດ້ ລາວອັດແລ້ວເລີຍ ມີແຕ່ຖ້າເອົາຂຶ້ນລົດເລີຍ. ແບ່ງຝັ່ງກັນໄປພີ່ນ້ອງ ຝັ່ງຜູ້ໜຶ່ງກໍແລ່ນສາຍໜຶ່ງ ຜູ້ໜຶ່ງກໍແລ່ນສາຍໜຶ່ງເດ້. ແມ່ນ. ອັນນີ້ ໄມ້ອັນນີ້ມັນຕາຍແລ້ວເດ້ພີ່ນ້ອງ ຫັກເລີຍ ມັນເປື່ອຍ. ພໍ່ນ້ອງເມຍເລີຍຕັດອອກຊະ ຕະກີ້ມັນມີເຄືອ. ອັນນີ້ມັນໜ້າຊິປົງໃໝ່ເຄືອມັນ ແຕ່ໂຕນີ້ກໍຄືມັນຊິຕາຍເລີຍນີ້ແຫຼະ ຕົ້ນອັນນີ້. ບໍ່ເຫຼືອດອກ ແຕ່ວ່າເຄືອສະຕັນມັນບໍ່ຕາຍງ່າຍເດີ. ເຄືອສະຕັນນີ້ຄືຊິບໍ່ຕາຍ ໂຕນີ້ນະເສັດແລ້ວ ໄມ້ເໝືອດ ຕາຍມັບ ໄມ້ເໝືອດ. ມັນຕາຍແລ້ວ ມັນຄາຢູ່ໃນເຄືອຊື່ໆ ແຕ່ຕອນເຮົາຢູ່ຮົ່ມນະພີ່ນ້ອງ ແທ້ມັນຕາຍແລ້ວ. ແຈບມັບເລີຍ. ບາດນີ້ບໍ່ມີຮົ່ມແລ້ວ ມີແຕ່ຊິເຄືອສະຕັນແລ້ວຂຶ້ນ. ໄມ້ລາວກໍມາກອງໄວ້ ລາວໄວ້ໄປເຜົາຖ່ານພີ່ນ້ອງ. ອັນນັ້ນກໍໄມ້ເຖົ້າມາລາຕັດໄວ້ ແລ້ວກໍເອົາໄປເຜົາຖ່ານຢູ່ເທິງພຸ້ນລະ ເຫັນບໍ່? ດິນໃນນີ້ກໍຖົມຮຽບຮ້ອຍເນາະ ບອຍເອົາມາຖົມໃນອັນນັ້ນກັບລົດໜຶ່ງ. ອັນນີ້ຂອງພໍ່ເຖົ້າມີລາວຖົມ ອັນນັ້ນຂອງບອຍຖົມພີ່ນ້ອງ. ບ່ອນເລົ້າມັນຕ່ຳແຮງ ແລ້ວນ້ຳ ເວລາຝົນຕົກມາແລ້ວນ້ຳມັນໄຫຼລັດມາ ແລ້ວຢ້ານມັນເລົ້າຂົ້ນ. ເອົາເບິ່ງສວນຜັກນ້ອຍຂອງແມ່ຖາວອນພີ່ນ້ອງ. ນີ້ຄືນົງເຕົາ ຢູ່ເທິງກໍມີນະ ລາວເລີຍມາກອງນີ້ໄວ້ຊະກ່ອນ. ນີ້ຜັກ ລາວປູກຜັກອັນນີ້ງາມໆ ພີ່ນ້ອງ. ປູກຫຼາຍເດ້ແມ່ນ້ອງເມຍ ປີນີ້ນະປູກຫຼາຍ. ປູກຢູ່ໃນສວນນີ້ອັນໜຶ່ງ ແລ້ວກໍປູກຢູ່ຖຽງເທິງນີ້ເດ້ ມັນເມິນອີ່ຫຍັງເຂົາເຈົ້າປູກຢູ່ຖຽງເທິງນີ້ເດ້ພີ່ນ້ອງ ຫຼາຍໄຮ່ເດ້. ແລ້ວກໍປູກຢູ່ໃນບ້ານສວນນີ້ອີກເນາະ ຫຼາຍຢ່າງ. ເພື່ອເຂົາເຈົ້າ ເຫັນບໍ່ ທຸກມື້ນີ້ຈັ່ງວ່າບໍ່ຄ່ອຍເຫັນກັນປານໃດ ບໍ່ຄ່ອຍໄດ້ແບບໄປມາແບບຊຸມແຊວກັນຫຼາຍນະພີ່ນ້ອງ. ແຕ່ເກົ່ານະເອີ້ນກັນມາຊຸມແຊວເນາະ ເພາະວ່າທຸກມື້ນີ້ໃຜກະວຽກຫຼາຍຂຶ້ນແໝ ແບບວ່າໃຜກະວຽກຄືຫຼາຍຂຶ້ນ ງານຫຼາຍຂຶ້ນຫັ້ນນະ ກໍເລີຍແບບແທບຊິບໍ່ໄດ້ແບບຊຸມແຊວກັນນະພີ່ນ້ອງ ມັນວ່າງບໍ່ຕົງກັນຫັ້ນເດ. ທີ່ຈິງກໍຢາກຊຸມແຊວກັນຢູ່ເນາະ ແຕ່ວ່າມັນວ່າງບໍ່ຕົງກັນ. ຄືປີນີ້ເຫັນບໍ່ ພໍ່ເຖົ້າໄຄກໍມີແຜນການເຫັນບໍ່? ບາດນີ້ວຽກກໍຫຼາຍຂຶ້ນເດ້ບາດນີ້ ຈາກຈະເອົາໄປເອົາມານີ້ວຽກຫຼາຍຂຶ້ນ ໃຜກໍວຽກຫຼາຍຂຶ້ນ ຕໍ່ໄປກໍຊິຍ່າງສວນກັນ ກໍຊິບໍ່ໄດ້ຍິ້ມໃຫ້ກັນຊ້ຳ ແບບນ້ອງມັນເມື່ອຍເນາະ. ຖ້າເບິ່ງແຜນການຂອງແຕ່ລະຄົນເດີພີ່ນ້ອງ ປີນີ້ວ່າໃຜຊິປະສົບຄວາມສຳເລັດ ໃຜຊິແຜນເວີກກວ່າກັນຫັ້ນນະ. ທາງນັ້ນກໍເຮັດປາ ຊິລ້ຽງປາ ທາງນີ້ກໍຊິລ້ຽງປາ ທາງນັ້ນກໍລ້ຽງໝູ ບາດນີ້ເອົາເນາະ. ຖ້າເບິ່ງພີ່ນ້ອງ ດຽວບອຍຊິພາມາເບິ່ງໄອ້ຕັກກະແຕນພໍ່ເຖົ້າມີລ້ຽງພີ່ນ້ອງ. ລາວລ້ຽງໄວ້ຢູ່ໃນຂ້າງຕົ້ນໄມ້. ແຕ່ກີ້ບອຍກໍວ່າຊິລ້ຽງຢູ່ເດ້ ບອຍວ່າຢາກລ້ຽງຕັ້ງແຕ່ປີແລ້ວນີ້ລະ ເພາະເຫັນຄົນໃນບ້ານນັ້ນລາວລ້ຽງ ເຮືອນໃກ້ໆກັນຫັ້ນເດ້ພີ່ນ້ອງ ເຮືອນໃກ້ໆກັນທີ່ລາວລ້ຽງ ແລ້ວລາວລົງກຸງເທບ. ບອຍກໍຢາກລ້ຽງຢູ່ເດ້ຕັກກະແຕນ ແຕ່ວ່າລ້ຽງບໍ່ເປັນພີ່ນ້ອງ ບອຍເລີຍບໍ່ລ້ຽງ. ມາເບິ່ງຂອງພໍ່ເຖົ້າມີມື້ຊືນກ່ອນນະ ມັນຍັງໄລ່ສົມກັນຢູ່ເດ້ ມັນຍັງຂີ້ໂຄງຢູ່ເດ້ ແລະເຫັນມັນໄປໄຂ່ບາດນີ້ພີ່ນ້ອງ ມັນໄຂ່ໃສ່ອັນນີ້ນະ ໄຂ່ໃສ່ຊາຍເນາະ ແລະມາມື້ນີ້ເພິ່ນວ່າມັນຄືຕາຍພີ່ນ້ອງ ເນຍ ນອນຕາຍກອງກັນຢູ່ນີ້. ຜູ້ໃດເຄີຍລ້ຽງແດ່ພີ່ນ້ອງເນາະ ຄອມເມັນບອກແດ່ພີ່ນ້ອງ ວ່າມັນໄຂ່ແລ້ວ ແລ້ວມັນຕາຍບໍ່ ຫຼືວ່າມັນເປັນນຳມັນຕາຍເອງບໍ່ ຫຼືວ່າມັນເປັນຫຍັງພີ່ນ້ອງຈັ່ງຕາຍ ຫຼືວ່າແນວມັນບໍ່ ເວລາມັນວາງໄຂ່ແລ້ວ ແລ້ວມັນຕາຍບໍ່ ແມງອັນຕັກກະແຕນພີ່ນ້ອງ ຜູ້ໃດຮູ້ກໍບອກແດ່ເນາະ ເພື່ອລ້ຽງນະ ຈັ່ງຊິບໍ່ຍາກນະ ເພາະວ່າເຮົາບໍ່ເຄີຍລ້ຽງເດ້ ຄືແນວນີ້ຕາຍຈົນຊິເບິດແຫຼະ. ເຫຼືອບໍ່ກີ່ໂຕເອງ ເຫຼືອບໍ່ໄດ້ຫຼາຍໂຕເລີຍພີ່ນ້ອງ ຕາຍຊິເບິດລະ ເຫັນແຕ່ໄຕ່ແຖວໃນນະ ບໍ່ກີ່ໂຕເອງ. ບອຍກໍເລີຍແບບງົງຄືກັນ ຫຼືວ່າມັນເປັນຄືຈິລໍບໍ ໄຂ່ແລ້ວ ແລ້ວມັນຕາຍບໍພີ່ນ້ອງ? ຜູ້ໃດເຄີຍລ້ຽງນີ້ຄອມເມັນບອກແດ່ເດີເນາະ ວ່າມັນຕາຍຍ້ອນໄຂ່ ຫຼືວ່າມັນຕາຍຍ້ອນອີ່ຫຍັງເນາະ. ແຕ່ວ່າຊິເບິດແລ້ວ ເຫຼືອບໍ່ກີ່ໂຕທີ່ຍ່າງ ເຫັນບໍ່? ບໍ່ເກີນສາມມື້ ສີ່ມື້ນີ້ກໍຊິເບິດນີ້ແຫຼະ ຕາຍເບິດແຫຼະ ຄິດນະ. ຂະໜາດມື້ນະມາເຕັ້ນຈອກໆໆໆ ຫາກະລ້ຽງນະເນາະ ຕາຍຊິເບິດ. ນີ້ບັນຍາກາດຢູ່ອ້ອຍພີ່ນ້ອງ. ພຸ້ນຄຸນຍາຍມາແລ້ວເດີ ພຸ້ນຍາຍທວດຢູ່ພຸ້ນແລ້ວ. ສ້າງຫຍ້າສ້າງໃຍພຸ້ນ ຫຼັງຈາກມາຈາກອັນປະຕິບັດທຳ ຫຼືວ່າມາຈາກທຳບຸນ ແມ່ນ້ອງເມຍໄປຮັບມື້ບຸນ ມື້ບຸນບ້ານຫັ້ນພີ່ນ້ອງ ມື້ກ່ອນບຸນບ້ານວັນທີ 16 ແມ່ນ້ອງເມຍໄປຮັບ ມາແລ້ວກໍສ້າງສວນ. ທາງເຂົ້າຄອກໝູພໍ່ທະເລີນ ລາວບໍ່ທັນເຮັດດອກພີ່ນ້ອງ ຄອກໝູ ລາວຍັງຖ້າມ້າງເຮືອນນັ້ນ ສະລອຍບອຍແລ້ວພຸ້ນລະພີ່ນ້ອງ ລາວຈັ່ງຊິມາເຮັດຄອກໝູລາວ ເພາະວ່າໃຫ້ລາວມ້າງເຮືອນກ່ອນ. ຊ່າງກໍນັດມື້ໄດ້ຮຽບຮ້ອຍແລ້ວພີ່ນ້ອງ ຊ່າງຊິມາເຮັດເຮືອນ ສະຫຼຸບຊ່າງບ້ານໜອງບົວເນາະ ບອຍໄດ້ຊ່າງບ້ານໜອງບົວ ຕົກລົງກັບເຂົາເຈົ້າແລ້ວ ຮຽບຮ້ອຍແລ້ວ. ຕັດອັນນີ້ອອກແລ້ວຮູ້ສຶກແປນເນາະ ໂລ່ງຄັກ. ຖ້າແມ່ນເກາະອອກມາອີກກໍມີບ່ອນນັ່ງຫຼິ້ນນະນີ້ເນາະ ເກາະອອກມາຍາວຮອດຕົ້ນ ເພາະວ່າຢູ່ນານີ້ກໍບໍ່ມີບ່ອນນັ່ງຫຼິ້ນເດ້. ຍາມແດດຍາມຮ້ອນມາຢູ່ເທິງຖຽງພັດຮ້ອນ ມັນບໍ່ມີຮົ່ມຊົນເນາະ. ເທິງຖຽງມັນພັດຕິດກັບຫຼັງສັງກະສີເດ້ ມັນຮ້ອນພີ່ນ້ອງ. ເຮັດຫຍັງວ່າຊິເອົາເບິດຄູ່ຢ່າງລະເພິ່ນ ອັນພວກກະເທີຍພວກນີ້ ມີຕູ້ຟັງເພງອີກແລ້ວພີ່ນ້ອງ ມີຕູ້ລຳໂພງຟັງໄປນຳອີກໄດ໋. ລົດຂາຍກະແລັມ ເປີດລົດ ເປີດເພງ ຂີ່ລົດເລາະ ໄດ້ຍິນສຽງເພງນະ ມັນໂບກໂລດພີ່ນ້ອງ. ນີ້ ມີຕູ້ຟັງພ້ອມ ນີ້ ມີຈອກ 5 ບາດ 10 ບາດເນາະ. ລູກຍາຍນັ້ນ ຜົວຍາຍນັ້ນຄືກະເທີຍຫັ້ນ ລູກຍາຍຫົ່ມບໍ່ ຄືຍາຍຫ້າງຫັ້ນ. ໃສ່ອັນນີ້ພ້ອມບໍ່? ໃສ່ຖົ່ວເຫຼືອງພ້ອມ. ຂອງເຈົ້າມີຈອກເທົ່າໃດແດ່? ຫຍັງຂ້ອຍ ຍັງວ່າເຈ້ເພິ່ນຍັງມີຈອກ ຍັງຈອກໃຫຍ່ຢູ່. ເອີ ມີແຕ່ຈອກ 10 ບໍ່? ມີເງິນ 5 ບາດຍັງບໍ່ໄດ້ກິນຢູ່ມື້ນີ້. ເອີ ເພາະວ່າຈອກຍັງບໍ່ທັນມາເນາະ. ຈອກຍັງມາ ຫົວໜ້າເພິ່ນສັ່ງມາ. ຫາກະເລີ່ມຂາຍເດ້ ເພິ່ນກໍລະຫາກະເລີ່ມສັ່ງມາ. ມີແຕ່ສັ່ງເຂົາ. ມື້ນີ້ນະ ເລີ່ມຕົ້ນ 10 ບາດພີ່ນ້ອງ. ຂະໜົມປັງກໍມີ ຢາກໄດ້ 10 ບາດ 20 ບາດ ດຽວໃຫ້ລາວຈັດໃຫ້. ບໍ່ໄດ້ ຂະໜົມປັງຂຶ້ນ 15 ຂຶ້ນບໍ່ໄດ້ ເວລາຄືບໍ່ໃສ່ຊັ້ນນະ ສີມ່ວງຫັ້ນ. ຂະໜົມປັງນີ້ 15 ລາວວ່າພີ່ນ້ອງ 15 ຂຶ້ນ ຢາກໄດ້ເລີ່ມຕົ້ນທີ່ 15 ບາດເນາະ ຂະໜົມປັງ. 15 ຂຶ້ນຫາ 20 ໄດ໋ ຂະໜົມປັງບໍ່ໄດ້. ຢາກໄດ້ 30 ບໍ່ໄດ້ບໍ່? 30 ໂອ້ໂຫ. ບໍ່ຂາຍບໍ່ 30? 30 ໂອ້ ບໍ່ໄດ້ດອກ. ເອີ ເອົາ 20 ບາດເນາະ ຊະ ໂອເຄ. ບໍ່ໄດ້ ຫຼຸບ ຫຼຸບ 30 ເອົາແຕ່ຈອກ 15 ເອີ ບໍ່ແມ່ນ ຂະໜົມປັງນີ້ 15 ຫາ 20 ພີ່ນ້ອງ 30 ບໍ່ໄດ້ ຫຼຸບ. 30 ບໍ່ໄດ້ ບໍ່ຂາຍ ຫຼຸບ. 30 ບໍ່ໄດ້ເດີ. ເລີ່ມຕົ້ນເນາະ 10 ບາດພີ່ນ້ອງ ຈອກນຳບໍ່ມີ ຈອກ 5 ບາດເນາະ ຍັງບໍ່ທັນມາ ມີແຕ່ຈອກ 10 ບາດ ເລີ່ມຕົ້ນຕອນນີ້ເນາະ. ເພາະວ່າຕອນນີ້ລາວຍັງສັ່ງຈອກມາຢູ່ ມື້ໜ້າພຸ້ນລະ. ສ່ວນຂະໜົມປັງກໍ 15 ບາດ ຫາ 20 ບາດ ຫຼືວ່າໃຜຢາກໄດ້ພິເສດສັ່ງ 30 ກໍໄດ້ເນາະ ຫຼືວ່າຖືກ່ອງມາໃຫ້ໃສ່ ຕັກໃສ່ກ່ອງໃສ່ຫຍັງໃຫ້ ແລ້ວແຕ່ພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຜູ້ໃດຢາກອຸດໜູນກະແລັມແມ່ນ້ອງເມຍກໍສັ່ງໄດ້ເດີເນາະ. ເລີ່ມຂາຍແລ້ວເນາະ ຄັ້ງແລກຂອງປີ. ຜູ້ໃດຢາກ ບ້ານໄກກໍຖ້າລັດກໍໄດ້ພີ່ນ້ອງເນາະ ຖ້າລັດລົດຄົນຂາຍກໍໄດ້ເນາະ. ໄປແລ້ວພີ່ນ້ອງ ສະບາຍດີ.